ܡܫܡܗܢܬܐ ܝܠܗ ܩܐ ܡܡܛܝܢ ܕܐܗܐ ܥܐܕܐ ܩܕܝܫܐ، ܥܐܕܐ ܕܓܠܝܢܐ ܕܡܪܢ ܘܐܠܗܢ ܝܫܘܥ ܡܫܝܚܐ. ܐܝܓܗ ܕܝܘܚ ܒܐܡܪܐ ܥܐܕܐ ܕܓܠܝܢܐ، ܝܥܢܝ ܓܠܝܐ ܠܗ ܐܠܗܘܬܗ ܩܐ ܬܠܡܝ̈ܕܗ، ܘܩܐ ܕܝܢ ܐܕܝܘܡ ܪܘܚܢܐܝܬ ܒܚܙܝܐ ܝܘܚ ܡܫܝܚܐ ܝܠܗ ܒܪܢܫܐ ܟܡܝܠ، ܘܝܠܗ ܐܠܗܐ ܟܡܝܠ، ܡܘܚܙܐ ܠܗ ܐܠܗܘܬܗ ܩܐ ܕܝܢ ܪܘܚܢܐܝܬ ܒܗܝܡܢܘܬܐ. ܐܕܝܘܡ ܓܘ ܐܘܢܓܠܝܘܢ ܩܕܝܫܐ، ܡܪܢ ܐܡܝܪܗ ܩܐ ܬܠܡܝ̈ܕܗ، ܩܐ ܕܝܢ ܒܐܡܪܐ ܝܠܗ ܒܝܕ ܦܘܡܐ ܩܕܝܫܐ ܡܚܝܢܐ. ܒܐܡܪܐ ܝܠܗ، ܡܢ ܒܣܡܐ ܠܗ ܕܡܚܐ ܓܢܗ ܕܐܬܐ ܒܬܪܝ، ܟܦܪ ܓܢܗ ܘܫܩܠ ܙܩܝܦܗ ܐܬܐ ܒܬܪܝ. ܡܪܢ ܡܘܚܙܐ ܠܗ ܩܐ ܕܝܢ ܬܪܝ ܚܓܬܐ ܪܒܐ ܐܢܢܩܝ̈ܐ ܓܘ ܚܝ̈ܢ، ܕܐܟܝ ܕܒܥܝܚ ܚܝܚ ܥܡܗ ܓܘ ܡܠܟܘܬܐ ܫܡܝܢܝܬܐ ܠܐܒܕ ܐܒܕܝܢ. ܡܘܚܙܐ ܠܗ ܩܐ ܕܝܢ ܬܪܝ ܡܘܚܙܐ ܪܒܐ ܐܢܢܩܝ̈ܐ ܓܘ ܚܝ̈ܢ. ܐܝܓܗ ܛܘܒܬ، ܐܝܓܗ ܕܒܫܡܥܐ ܚܙܝܢܬܝ، ܛܘܒܬ ܝܐ ܡܪܢ ܩܐ ܟܠ ܢܒܝ̈ܐ، ܩܕ ܕܕܪ ܠܒܘܟܘܢ، ܦܝܫ ܓܘ ܠܒܘܟܘܢ، ܘܗܘܐ ܓܘ ܪܘܚܘܟܘܢ ܘܚܝܚ ܟܠܢ، ܩܕ ܗܘܐ ܠܢ ܣܗܡܐ ܥܡܗ ܓܘ ܡܠܟܘܬܐ ܫܡܝܢܝܬܐ. ܬܪܝ ܡܢܕܝܢ̈ܐ ܬܪܝ. ܐܢ ܒܥܝܚ ܚܝܚ ܐܒܕܝܢܝ̈ܐ، ܬܪܝ ܡܢܕܝܢ̈ܐ ܡܚܘܪ̈ܢܐ. ܚܕ، ܐܢܫܐ ܟܦܪ ܓܢܗ. ܕܬܪܝ، ܫܩܠ ܙܩܝܦܗ ܘܐܙܠ ܒܬܪܗ. ܐܝܩܕܐ ܕܝܠܗ ܒܐܡܪܐ ܟܦܪ ܓܢܗ ܝܥܢܝ ܡܘ؟ ܐܚܢܢ ܓܘ ܕܐܗܐ ܥܠܡܐ ܕܡܠܝܐ ܝܠܗ ܒܣܗܡܐ ܥܒܪܝܢܐ، ܘܣܛܢܐ ܫܦܪܘܢܐ ܚܛܝܬܐ، ܣܩܘܠܐ ܡܠܘܫܐ ܚܛܝܬܐ ܪܒܐ ܒܣܝܡܬܐ، ܘܐܢܫܐ ܕܟܦܪ ܓܢܗ، ܟܦܪ ܒܕܐܗܐ ܚܛܝܬܐ ܕܕܐܗܐ ܥܠܡܐ، ܘܢܛܪ ܓܢܗ ܬܡܙ ܚܛܝܬܐ ܩܐ ܡܪܢ ܝܫܘܥ ܡܫܝܚܐ. ܣܒܒ ܬܘܪ ܣܛܢܐ ܙܘܕܝ ܗܡܫܐ، ܠܐ ܓܘ ܚܕ دقيقة، ܠܐ دقيقة ܪܒܐ، ܓܘ ܟܠ ܚܕ ܪܘܦܦܐ، ܐܘܦ ܪܘܦܦܐ ܕܠܝܬ ܬܠܬܐ، ܓܘ ܟܠ ܚܕ ܪܘܦܦܐ ܓܪܘܒܐ ܝܠܗ ܡܬܚܐ ܬܘܪܬܠܐ ܚܕ ܡܣܝܪܬܐ ܩܐ ܟܠ ܚܕ ܕܝܢ ܩܕ ܨܝܕ ܠܢ، ܩܕ ܡܘܕܝ، ܩܕ ܐܢܐ ܬܪܝ ܡܢܕܝܢ̈ܐ. ܚܕ، ܩܕ ܫܡܥܚ ܓܢܗ ܠܐܠܗܐ، ܕܬܪܝ، ܩܕ ܐܠܗܐ ܟܪܒ ܡܢܢ. ܐܝ ܣܛܢܐ ܒܢܝܐ. ܩܐ ܒܘܬ ܕܐܗܐ ܟܦܪܬܐ ܕܓܢܐ ܝܠܗ ܪܚܩܬܐ ܡܢ ܣܗܡܐ ܥܒܪܝܢܐ ܕܐܗܐ ܥܠܡܐ. ܣܛܢܐ ܥܒܕܝܐ ܝܗܘܐ ܐܕܡ ܘܚܘܐ، ܐܡܝܪܐ ܝܗܘܐ ܐܠܝܗܝ، ܒܥܕܢܐ ܒܝܕܥܝܐ ܝܬܘܢ ܐܠܗܐ، ܒܝܕܥܝܐ ܝܠܗ ܐܠܗܐ، ܕܒܝܘܡܐ ܕܐܟܠܝܬܘܢ ܡܢ ܕܐܗܐ ܐܝܠܢܐ ܕܝܠܗ ܩܪܒܬܘܢ ܡܢܗ، ܒܝܕܥܝܐ ܝܠܗ ܐܠܗܐ ܒܬ ܦܝܫܝ ܚܝ̈ܐ ܡܢܘܟܘܢ. ܒܬ ܗܘܝܬܘܢ ܐܝܟ ܐܠܗ̈ܐ. ܒܬ ܗܘܝܬܘܢ ܐܝܟ ܐܠܗ̈ܐ، ܒܬ ܝܕܥܝܬܘܢ ܛܒܬܐ ܘܒܝܫܬܐ. ܘܟܐ ܝܕܥ ܗܠ ܐܟܐ. ܠܐ ܡܪܐ ܒܪ ܡܘܕܝ ܒܐܡܪܐ ܓܘ ܒܪܝܬܐ. ܠܐ ܐܡܪܐ ܩܐ ܕܝܗ ܡܝܬܐ ܒܬ ܡܝܬܝܬܘܢ ܡܘܬܐ ܐܒܕܝܢܝܐ. ܠܐ ܐܡܪܐ ܩܐ ܕܝܗ. ܐܚܟܝ ܐܡܪܐ ܒܬ ܦܬܚܝ ܥܝܢܘܟܘܢ، ܒܬ ܗܘܝܬܘܢ ܐܝܟ ܐܠܗ̈ܐ، ܒܬ ܝܕܥܝܬܘܢ ܛܒܬܐ ܘܒܝܫܬܐ. ܣܒܒ ܐܠܗܐ ܐܡܝܪܐ ܠܐ ܬܐܟܠܘܢ ܡܢ ܕܗܘ ܐܝܠܢܐ. ܐܝܢܐ ܣܛܢܐ ܩܐ ܚܘܐ ܐܡܝܪܗ ܡܓܕ، ܡܓܕ، ܒܒܐ ܐܡܝܪܗ ܫܝ ܐܡܝܪܗ، ܡܓܕ، ܐܝܢܐ ܠܐ، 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 ܡܘ، ܒܣ ܙܐ ܫܦܝܪܐ. ܒܣ ܙܐ ܪܒܐ ܫܦܝܪܐ ܝܗܘܐ ܩܡ ܥܝܢܗ، ܫܩܠܗ ܘܐܟܠܗ ܘܐܕܡ ܘܚܘܐ. ܗܪ ܐܕܝܘܡ ܗܘ ܫܟܠܐ ܝܠܗ ܒܕܐܢܝ ܚܝ̈ܐ، ܗܪ ܗܘ ܛܫܐ ܝܠܗ ܣܛܢܐ. ܐܕܝܘܡ ܟܡܐ ܐܕܡ ܚܘܐ ܗܪ ܐܢܝ ܛܫܐ ܡܢܢ ܐܕܝܘܡ ܝܘܡܐ. ܗܪ ܐܢܝ ܛܫܐ ܡܢ ܒܪܢܫܘܬܐ ܟܐ ܒܪ ܡܢܢ، ܗܪ ܐܢܝ ܓܘ ܚܡܐ. ܠܐ ܡܫܝܚܐ ܓܢܬܐ ܬܪܝ. ܩܐ ܒܘܬ ܕܐܗܐ ܢܝܫܐ ܕܣܛܢܐ ܡܘܕܝ ܝܠܗ؟ ܢܝܫܐ ܝܠܗ ܩܕ ܐܚܢܢ ܫܡܛܚ ܦܘܩܕܢܐ ܐܝܓܗ ܓܪܒ ܡܢܢ، ܡܟܬܒ ܠܗ ܩܐ ܐܕܡ ܘܚܘܐ، ܐܡܝܪܗ ܝܐ ܐܕܡ ܒܢܝ̈ ܓܝܕܘܢ ܝܢ ܡܘܬܐ ܕܓܢܢ، ܘܩܐ ܕܝܢ ܐܝ ܗܘܝܐ ܣܛܢܐ. ܒܕܐܗܐ ܡܪܢ ܝܫܘܥ ܡܫܝܚܐ، ܘܕܒܥܐ ܐܬܐ ܒܪܐ ܟܦܪ ܓܢܗ، ܝܥܢܝ ܟܦܪ ܒܕܗܘ ܣܗܡܐ ܥܕܝܢܐ ܕܝܗ ܥܠܡܐ، ܠܐ ܒܥܐ ܠܗ. ܣܒܒ ܣܛܢܐ ܥܕܝܢܐ ܩܐ ܕܗܘ ܐܢܫܐ. ܐܗܐ ܝܠܗ ܐܢܢܩܝܐ ܕܝܠܗ ܩܐ ܡܪܢ ܝܫܘܥ ܡܫܝܚܐ. ܕܬܪܝ، ܐܡܝܪܗ ܫܩܠ ܨܠܝܒܐ ܘܐܬܐ ܒܬܪܝ. ܨܠܝܒܐ ܕܡܪܢ ܝܠܗ ܗܘ ܓܘܢܓܪܐ ܩܕ ܐܚܢܢ ܦܠܚܚ ܠܗ ܒܕܐܗܐ ܚܝ̈ܐ. ܨܠܝܒܐ ܕܡܪܢ ܪܒܐ ܡܫܝܚܐ ܡܢܗ، ܪܒܐ حسنات ܥܒܕܢ ܩܐܠܘܟܘܢ. ܚܙܝܡܘܢ، ܒܪܢܫܐ ܓܘ ܟܝܢܗ ܐܝܬܢ ܟܪܒܐ، ܐܝܬܢ ܦܚܠܬܐ، ܐܝܬܢ ܫܩܠܬܐ ܕܛܘܪܐ ܓܘ ܟܝܢܐ ܕܝܠܗ. ܬܪܝ ܦܪ̈ܨܘܦܐ ܒܪܫܝܫ ܡܢ ܕܝܘܢ ܒܪܢܫܐ، ܒܟܪܒܐ ܝܢܐ ܚܕ ܡܢ ܕܗܘ ܐܚܪܢܐ، ܚܒܪ̈ܢܐ ܣܟܪܐ ܚܕ ܩܘܕܡ ܡܢ ܕܗܘ ܐܚܪܢܐ، ܒܓܢܪܐ ܝܢܐ. ܚܙܝܡܘܢ، ܠܐ ܚܝܠܐ ܡܢ ܣܛܢܐ. ܣܛܢܐ ܓܘܘܒ ܠܗ ܩܐ ܬܠܡܝ̈ܕܐ، ܐܡܪ ܐܬ ܠܐ ܓܢܪܐ ܕܘܐ ܝܠܗ. ܩܐ ܕܗܘ ܐܡܪ ܠܗ، ܐܬ ܠܐ ܓܢܪܐ ܕܘܐ ܝܠܗ. ܠܐ ܚܝܠܐ ܡܢ ܩܐ ܕܝܢ ܡܪܢ. ܐܘ ܕܝܠܗ ܒܚܝܠܐ ܓܢܗ، ܫܩܠ ܨܠܝܒܐ ܘܐܬܐ ܒܬܪܝ. ܨܠܝܒܐ ܡܘܕܝ ܝܠܗ؟ ܐܢܐ ܡܘܕܝ ܝܠܗ ܓܢܗܝ؟ ܒܫܩܠܬܐ ܝܠܗ ܓܢܗܝ. ܐܝܢܐ ܐܡܪܐ ܝܠܗ ܛܘܪܐ ܕܐܢ ܫܠܡܐ، ܡܢ ܐܪܥܐ ܫܩܠ. ܡܘ ܐܪܥܐ ܫܩܠ؟ ܐܙܠ ܫܩܠ ܕܐܢ ܫܠܡܐ ܕܐܢܫܐ. ܒܫܡܐ ܕܡܪܢ، ܚܘܫ ܒܝ ܐܪܥܐ ܫܠܡܐ ܙܐ، ܐܝܢܐ ܒܫܡܐ ܕܡܪܢ ܐܢܐ ܫܠܡܐ ܕܓܢܝ. ܣܒܒ ܡܘܕܝ؟ ܣܒܒ ܨܠܝܒܐ ܕܡܪܢ ܝܠܗ ܐܢܐ ܛܥܝܢܐ. ܠܐ ܝܘܢ ܐܢܐ ܒܓܢܝ. ܐܝܩܪܐ ܕܝܝ ܓܪܫܐ ܝܘܢ، ܩܕ ܐܝܩܪܐ ܕܡܪܝܐ ܡܪܡܢ ܠܗ. ܘܐܢܫܐ ܒܥܐ ܐܝܩܪܐ ܕܐܗܐ ܥܠܡܐ ܚܡܝ ܠܗ، ܘܠܐ ܒܥܐ ܐܝܩܪܐ ܕܡܫܝܚܐ، ܐܘ ܝܠܗ ܕܝܠܗ ܣܛܢܐ ܒܝܗܒܐ ܩܐ ܕܝܗ. ܐܢܫ̈ܐ ܐܡܪܝ ܐܢܐ ܐܘܦ ܡܢ ܡܝܬܐ ܠܐ ܐܬܪ ܩܒܪܝ. ܐܝ ܠܐ. ܐܘܦ ܡܢ ܡܝܬܐ ܠܐ ܐܬܪ ܩܒܪܝ. ܒܣ ܐܬ ܡܫܝܚܐ ܐܡܪ ܩܐ ܕܝܘܟ ܐܬ ܒܘܬ ܝܠܗ ܚܕ. ܦܘܚܠ ܩܐ ܟܠܢ، ܕܐܡܪ ܠܐ، ܕܐܡܪ ܪܙܐ ܡܘܕܝ ܝܠܗ ܒܥܝ ܐܢܐ ܦܘܚܠ ܡܘܫ، ܠܐ ܛܘܪ ܠܥܠܡ، ܐܘܦ ܐܢܐ ܠܐ ܐܬܐ ܒܚܙܝ ܡܘܕܝ ܝܢܐ. ܒܣ ܙܐ ܡܢܕܝܢ̈ܐ ܙܥܘܪ̈ܐ ܝܢܐ ܣܘܪ̈ܐ. ܪܒܐ ܙܥܘܪ̈ܐ. ܓܘܘܒ ܠܗ ܣܛܢܐ ܡܢܕܝܢ̈ܐ ܙܥܘܪ̈ܐ ܩܐ ܐܗܐ ܚܠܩܢܐ. ܣܒܒ ܒܚܘܕܐ ܝܠܗ ܒܝܗ. ܦܠܫܐ ܝܠܗ ܡܢܗ ܦܠܫܐ ܪܒܐ ܡܪܝܪܐ. ܐܚܢܢ ܟܣ ܓܢܢ ܒܪܘܚ ܡܢܕܝܢ̈ܐ ܙܥܘܪ̈ܐ ܗܕܝ ܓܘ ܡܢܕܝܢ̈ܐ ܡܪܐ. ܠܐ، ܓܘ ܡܢܕܝܢ̈ܐ ܫܫܝܪ̈ܐ. ܣܒܒ ܐܢܝ ܝܢܐ ܩܕ ܡܫܝܚܐ ܗܘܐ ܠܢ ܩܘܬܐ ܒܝܢ، ܩܕ ܚܝܚ ܡܫܝܚܐ. ܘܕܒܥܝ ܫܩܠ ܨܠܝܒܐ ܘܐܬܐ ܒܬܪܝ، ܣܒܒ ܦܠܫܐ ܒܝܢ ܠܐ ܝܘܚ ܦܠܫܐ ܚܕ ܡܢ ܕܗܘ ܐܚܪܢܐ. ܟܠܢ ܝܘܚ ܣܡܐ ܕܐܠܗܐ، ܟܠܢ ܝܘܚ ܓܠܕܐ ܕܐܠܗܐ، ܟܠܢ ܝܘܚ ܒܢܘܢ̈ܐ ܕܐܠܗܐ. ܠܐ ܝܘܚ ܦܠܫܐ ܚܕ ܡܢ ܕܗܘ ܐܚܪܢܐ. ܦܠܫܐ ܡܢ ܪܘܚ ܡܢ ܐܠܗܐ. ܦܠܫܐ ܡܢ ܕܗܘ ܣܛܢܐ ܕܓܘ ܒܪܘܚ ܟܠܢ. ܩܐ ܒܘܬ ܕܐܗܐ، ܒܐܡܪܐ ܝܠܗ ܡܫܝܚܐ ܓܘ ܐܓܪܬܐ ܩܣܝܐ ܒܐܡܪܐ ܝܠܗ، ܦܠܫܘܟܘܢ ܠܐ ܝܠܗ ܡܢ ܕܡܐ ܘܒܣܪܐ. ܝܥܢܝ ܦܠܫܘܟܘܢ ܠܐ ܝܠܗ ܡܢ ܒܪܢܫܐ، ܠܐ ܝܠܗ ܡܢ ܕܡܐ ܘܒܣܪܐ ܦܠܫܐ. ܐܠܐ ܥܡ ܪ̈ܘܚܢܐ، ܐܠܐ ܥܡ ܪ̈ܫܢܐ، ܥܡ ܚܟܝܡ̈ܐ، ܥܡ ܡܪ̈ܘܬܐ ܕܛܘܝܐ ܓܘ ܕܐܗܐ ܕܘܢܝܐ. ܡܢ ܕܐܢܝ ܦܠܫܐ. ܥܡ ܚܟܝܡ̈ܐ، ܥܡ ܪ̈ܫܢܐ، ܥܡ ܡܪ̈ܘܬܐ ܕܛܘܝܐ ܓܘ ܕܐܗܐ ܥܠܡܐ. ܘܥܡ ܪܘܚܐ ܓܝܫܬܐ ܕܪܫ ܫܡܝܐ. ܦܠܫܐ ܡܢ ܕܐܢܝ ܦܠܫܐ. ܠܐ ܦܠܫܐ ܚܕ ܡܢ ܕܗܘ ܐܚܪܢܐ. ܠܐ ܡܟܪܒܚ ܠܗ ܐܠܗܐ ܡܢܗ. ܒܪܝܐ ܝܠܗ ܕܠܐ ܐܚܟܝ ܗܘܝ ܠܗ ܗܝܡܢܘܬܐ. ܐܝܢܐ ܒܥܝܐ ܡܢܢ ܗܝܡܢܘܬܐ ܕܝܗ ܘܬܝܬܐ ܬܡܙ، ܫܪܝܪܬܐ، ܚܡܡܬܐ. ܘܚܝܠܢܐ ܘܚܝܬܐ، ܘܒܕܐܢܝ ܕܒܪܐ ܓܘ ܚܝ̈ܐ. ܡܬܒܚ ܠܗ ܓܘ ܠܒܐ، ܡܬܒܚ ܠܗ ܓܘ ܦܘܠܚܢܐ، ܓܫܩܚ ܠܗ ܓܘ ܚܝܘܬܐ ܝܘܡܝܬܐ. ܐܝܟ ܐܡܪܐ ܝܠܗ ܩܐ ܕܝܢ ܡܪܝ ܝܥܩܘܒ ܫܠܝܚܐ، ܐܡܪܐ ܝܠܗ، ܗܘܝܡܘܢ ܙܒܛ ܠܐܠܗܐ، ܗܘ ܙܒܛ ܠܐܠܗܐ، ܘܩܘܡܘܢ ܕܪܩܘܒܠ ܣܛܢܐ. ܒܬ ܥܪܩ ܡܢܘܟܘܢ. ܐܝܡܢ ܕܝܘܚ ܒܝܙܐ ܙܒܛ ܠܐܠܗܐ ܓܘ ܗܝܡܢܘܬܐ، ܣܛܢܐ ܒܬ ܥܪܩ ܡܢܢ. ܩܪܒܘܢ ܠܟܣ ܐܠܗܐ، ܘܐܠܗܐ ܒܬ ܩܪܒܢ ܟܣܠܘܟܘܢ. ܩܐ ܒܘܬ ܕܐܗܐ ܩܐ ܒܘܬ ܕܐܗܐ ܡܫܝܚܐ ܐܬܐ ܠܗ ܠܐܗܐ ܥܠܡܐ، ܕܚܝ̈ܬܐ ܕܝܢ. ܣܒܒ ܒܓܢܢ ܙܒܘܢ ܝܘܚ. ܐܝܢܐ ܐܝܡܢ ܕܒܩܪܚ ܬܝܒܘܬܐ ܒܐܠܗܐ، ܗܝ ܬܝܒܘܬܐ ܫܘܝܐ ܫܪܝܪܬܐ، ܗܝ ܬܘܒܐ ܕܝܗܒܠ ܠܗ ܡܫܝܚܐ، ܗܘܝܐ ܫܪܝܪܬܐ، ܘܡܬܐ ܠܗ ܬܝܒܘܬܐ ܕܝܢ، ܗܕܟܐ ܟܫܚ ܠܢ ܚܝ̈ܐ. ܣܒܒ ܡܫܝܚܐ ܐܬܐ ܠܗ ܓܢܗ ܐܝܟ ܕܝܠܗ ܒܐܡܪܐ ܓܘ ܡܬܝ ܦܪܩܐ 16، ܡܫܝܚܐ ܐܬܐ ܠܗ ܕܝܗܒܠ ܓܢܗ ܦܘܪܩܢܐ ܡܢ ܓܒܐ ܕܪܒܐ. ܐܗܐ ܕܝܠܗ ܒܐܡܪܐ ܡܪܢ، ܡܢ ܒܣܡܐ ܠܗ ܐܬܐ ܒܬܪܝ، ܟܦܪ ܓܢܗ، ܫܩܠ ܙܩܝܦܗ ܘܐܬܐ ܒܬܪܝ. ܣܒܒ ܒܣܡܐ ܠܗ ܡܚܝ ܠܗ ܓܢܗ، ܗܘ ܡܣܠܐ ܕܥܠܡܐ، ܡܪܐ ܕܬܠܩ ܠܗ ܓܢܗ. ܡܟܣܪ ܐܕܝܘܡ، ܩܘܡ ܒܪܝܐ ܥܡ ܐܕܝܘܡ. ܟܠ ܚܝ̈ܬܐ ܐܟܠ ܠܗܘܢ ܐܕܝܘܡ، ܒܬ ܡܝܬ. ܒܬ ܬܠܩ ܠܗ ܓܢܗ. ܡܢ ܬܠܩ ܓܢܗ ܣܒܒܝ، ܘܗܘ ܕܬܠܩ ܠܗ ܓܢܗ ܠܐ ܒܥܐ ܠܗ ܡܣܠܐ ܕܥܠܡܐ، ܗܘ ܕܟܦܪ ܓܢܗ، ܒܬ ܡܫܟܚ ܠܗ. ܡܫܟܚ ܠܗ ܓܘ ܡܠܟܘܬܐ ܕܐܠܗܐ، ܥܡ ܟܠܗ ܓܢܗ ܙܕܝܩ̈ܐ ܠܐܒܕ ܐܒܕܝܢ. ܠܐ ܚܕ ܝܘܡܐ، ܠܐ ܚܕ ܫܢܬܐ، ܠܐ ܚܕ ܚܕܪܐ، ܐܝܢܐ ܠܐܒܕ ܐܒܕ ܐܒܕܝܢ، ܟܣ ܐܠܗܐ ܡܘ ܗܘܐ ܚܝ̈ܐ. ܡܪܢ، ܡܪܢ ܠܘܦܠ ܠܗ ܩܐ ܬܠܡܝ̈ܕܗ، ܬܠܬܐ ܬܠܡܝ̈ܕܗ، ܫܡܥܘܢ، ܝܥܩܘܒ، ܝܘܚܢܢ. ܡܘܣܩܐ ܠܗ ܚܕ ܛܘܪܐ، ܫܡܗ ܛܘܪܐ ܬܒܘܪ. ܠܘܦܠܐ ܠܗ ܛܘܪܐ ܬܒܘܪ. ܩܐ ܡܘܕܝ ܬܠܬܐ ܬܠܡܝ̈ܕܐ ܠܘܦܠܐ ܠܗ؟ ܩܐ ܫܡܥܘܢ، ܩܐ ܝܥܩܘܒ، ܩܐ ܝܘܚܢܢ. ܣܒܒ ܡܪܐ ܝܠܗ ܠܦܘܡܐ ܕܬܪܝ ܝܠܕ̈ܐ ܣܗܕ̈ܐ ܟܠ ܗܡܙܡܢ ܕܟܠܝܐ. ܘܚܕ ܒܘܩܪܐ ܒܬ ܒܩܪܬܘܢ ܡܢܢ، ܒܣ ܩܡܘ ܫܩܠ ܠܗ ܟܠܗ ܬܠܡܝ̈ܕܐ، ܣܒܒ ܩܡܘ ܫܩܠ ܠܗ ܬܠܡܝ̈ܕܐ؟ ܚܙܝܡܘܢ ܝܠܗ ܩܐܠܘܟܘܢ ܐܠܗܐ ܫܘܒܚܐ ܠܫܡܗ ܡܪܢ، ܘܚܕ ܕܓܠܝܟܬܐ ܕܚܕܐ ܠܝܬ ܙܒܘܢܬܐ ܟܣܠܗ، ܟܡܝܠܐ ܝܠܗ. ܩܡܘ ܫܩܠ ܠܗ ܟܪܝܣܬܐ؟ ܡܢ ܣܒܒ ܝܗܘܕܐ ܣܟܪܝܘܛܐ ܓܘܗ ܝܗܘܐ، ܝܗܘܕܐ ܣܟܪܝܘܛܐ ܠܐ ܝܗܘܐ ܡܫܝܚܐ ܚܙܝ ܗܘܐ ܠܗ ܗܘ ܚܝܠܐ ܐܠܗܝܐ ܓܘ ܡܫܝܚܐ. ܣܒܒ ܝܗܘܐ ܡܫܝܚܐ ܣܛܢܐ ܓܘ ܝܗܘܕܐ ܣܟܪܝܘܛܐ. ܒܬ ܣܦܝ ܠܗ. ܩܐ ܒܘܬ ܕܐܗܐ ܠܐ ܫܩܠ ܠܗ ܬܠܬܐ ܬܠܡܝ̈ܕܐ، ܐܗܐ ܬܠܬܐ ܫܩܠ ܠܗ ܡܢܗ. ܐܢ ܬܪܝ ܝܠܕ̈ܐ ܒܬ ܟܠܝ ܣܗܕܘܬܐ. ܡܘܣܩܐ ܠܗ ܠܛܘܪܐ ܬܒܘܪ، ܡܘܝܐ ܠܗ ܢܒܝ̈ܐ ܘܩܕܝܫ̈ܐ. ܡܘܝܐ ܠܗ ܩܐ ܡܘܫܐ ܡܢ ܓܘ ܕܡܝ̈ܬܐ، ܡܘܝܐ ܠܗ ܩܐ ܐܠܝܐ ܡܢ ܓܘ ܕܚܝ̈ܐ. ܡܘܫܐ ܡܝܬܐ ܝܠܗ، ܘܐܠܝܐ ܚܝܐ ܝܠܗ. ܬܪܘܝܗܝ ܝܗܘܘ ܢܒܝ̈ܐ. ܚܙܐ ܠܗ ܩܐ ܡܘܫܐ، ܡܚܕܐ ܓܗܐ ܕܝܗܘܐ ܒܫܩܠܐ ܢܡܘܣܐ، ܣܪܐ ܒܕܠܐ ܡܢ ܐܠܗܐ، ܒܐܝܕܐ ܩܛܪܐ، ܒܕܠܐ ܪܡܐ ܩܐ ܡܝܬܐ، ܩܡ ܚܙܐ ܠܗ ܐܠܗܐ ܓܢܗ ܩܐ ܡܘܫܐ. ܗܕܟ ܚܙܐ ܠܗ ܒܕܗܘ ܨܠܡܐ ܕܝܗܘܐ ܡܘܫܐ. ܐܝܢܐ ܐܠܝܐ ܩܡ ܚܙܐ ܠܗ ܕܐܟܝ ܗܘܐ ܦܝܫܐ ܓܘܓܪܐ ܡܢ ܡܠܟܐ ܐܚܒ، ܘܡܠܟܬܐ ܐܝܙܒܠ، ܐܢܝ ܣܓܕܐ ܗܘܘ ܠܒܥܠܐ، ܣܛܢܐ ܣܓܕܐ ܗܘܐ، ܘܟܡܘܪܐ ܗܘܐ ܩܐ ܡܝܬܐ ܕܐܠܗܐ. ܡܘܫܐ ܓܒܝܪܐ ܝܗܘܐ، ܐܠܝܐ ܒܬܘܠܐ ܝܗܘܐ. ܡܕܘܥܐ ܝܠܗ ܡܪܢ ܩܕ ܐܢܝ ܕܝܢܐ ܓܒܝܪ̈ܐ ܩܕܝܫ̈ܐ ܓܘ ܕܐܗܐ ܥܠܡܐ، ܘܐܢܝ ܕܝܢܐ ܒܬܘܠܐ ܡܢ ܐܠܝܐ ܢܒܝܐ، ܬܪܘܝܗܝ ܕܝܢܐ ܙܕܝܩ̈ܐ، ܐܝܬ ܠܗܘܢ ܣܗܡܐ ܓܘ ܡܠܟܘܬܐ ܫܡܝܢܝܬܐ. ܒܣ ܡܘܫܐ ܡܘܝܐ ܠܗ ܓܘ ܡܝ̈ܬܐ، ܘܐܠܝܐ ܩܡ ܡܝܬܐ ܠܗ ܓܘ ܚܝ̈ܐ. ܩܕ ܡܫܝܚܐ، ܗܘ ܕܝܠܗ ܡܫܝܚܐ ܝܠܗ ܡܪܐ ܕܡܝ̈ܬܐ ܘܦܬ ܚܝ̈ܐ. ܡܘܝܐ ܠܗ ܩܐ ܐܠܝܐ ܓܘ ܚܝ̈ܐ، ܒܐܡܪܐ ܝܠܗ، ܐܝܬ ܐܢܫ̈ܐ ܕܝܢܐ ܠܐܟܐ، ܠܐ ܝܕܥܝ ܡܘܬܐ، ܗܠ ܚܙܝ ܒܪܘܢܐ ܕܐܢܫܐ ܕܐܬܐ ܡܠܟܘܬܐ. ܗܝ ܓܘ ܡܬܝ ܩܦܠܐ 16، ܓܪܓܐ ܕ28. ܡܘܝܐ ܠܗ ܩܐ ܡܘܫܐ ܓܘ ܡܝ̈ܬܐ، ܣܒܒ ܝܗܘܕܝ̈ܐ ܐܡܪܝ ܗܘܘ، ܥܡ ܡܘܫܐ ܗܡܙܡ ܠܗ ܐܠܗܐ. ܩܕ ܒܕܥܝ ܗܘܘ ܕܡܫܝܚܐ، ܐܠܗܐ ܗܡܙܡ ܠܗ ܠܡܘܫܐ، ܐܝܢܐ ܡܫܝܚܐ ܝܠܗ ܐܠܗܐ ܕܡܘܫܐ. ܩܡ ܡܕܥ ܠܗ ܓܘ ܡܝ̈ܬܐ، ܐܢܐ ܝܘܢ ܡܫܝܚܐ، ܐܢܐ ܝܘܢ ܐܠܗܐ ܩܕ ܬܘܣ ܣܪܐ ܩܐ ܕܝܝ. ܡܘܫܐ ܒܩܒܠܐ ܝܗܘܐ ܡܢ ܛܝܦܐ ܡܨܪܝܢ. ܩܐ ܡܫܝܚܐ ܒܥܒܕܐ ܝܗܘܐ. ܒܐܡܪܐ ܝܗܘܐ 40 ܫܢ̈ܐ ܓܘ ܒܪܝܬ ܣܝܢܝ، ܦܠܛܐ ܠܗ ܩܬܝ ܡܢ ܓܘ ܡܨܪܝܢ، 40 ܫܢ̈ܐ ܓܘ ܩܕܡ ܫܡܝܐ ܫܪܐ ܠܗ، ܡܢ ܟܐܦܐ ܕܣܢܛܐ، 40 ܫܢ̈ܐ، ܒܬܪ ܐܢ ܠܐ ܝܠܗܘܢ، ܒܩܒܠܐ ܝܢܐ ܐܢܝ ܣܡܝܡ̈ܐ، ܒܩܒܠܐ ܝܢܐ ܓܘ ܐܠܝܐ ܒܩܒܠܐ ܝܗܘܐ ܡܢ ܡܠܟܐ ܐܚܒ ܡܠܟܬܐ ܐܝܙܒܠ. ܩܡܘܕܝ؟ ܡܢ ܣܒܒ ܡܠܟܐ ܐܚܒ ܢܦܝܠܐ ܝܗܘܐ ܩܐ ܒܟܬܗ، ܘܒܟܬܗ ܐܝܙܒܠ ܟܐ ܣܓܕܐ ܗܘܐ ܠܒܥܠܐ، ܒܥܠܐ ܝܗܘܐ ܚܕ ܦܨܠܐ ܕܣܡܝܡ̈ܐ. ܡܘܬܒܐ ܝܗܘܐ ܢܒܝ̈ܐ ܕܐܠܗܐ ܟܠܗ ܡܩܛܠܬܐ ܝܗܘܐ. ܦܝܫܐ ܝܗܘܐ ܐܚܟܝ ܡܪܐ ܢܒܝܐ ܛܫܝܐ ܝܗܘܐ ܚܕ ܡܢ ܐܠܝܐ، ܛܫܝܐ ܝܗܘܐ ܓܘ ܚܘܫܒܢܐ ܕܐܠܗܐ ܩܛܠܐ ܗܘܐ. ܐܝܢܐ ܟܠ ܢܒܝ̈ܐ ܩܛܠܬܐ ܝܗܘܐ، ܡܘܝܬܐ ܝܗܘܐ ܡܢܝܗܝ ܢܒܝ̈ܐ ܣܓܕܝ ܗܘܘ، ܢܒܝ̈ܐ ܕܐܠܗܐ ܣܓܕܝ ܗܘܘ، ܒܥܠܐ ܣܓܕܝ ܗܘܘ. ܘܩܡܘ ܡܘܬܒܐ ܝܗܘܐ؟ ܒܥܝܐ ܗܘܐ ܐܠܝܐ ܩܕ ܡܩܛܠܐ ܗܘܐ ܠܗ. ܐܝܢܐ ܐܠܝܐ ܦܠܛ ܠܗ ܡܢ ܓܘ ܐܝܕܗ. ܒܕܐܗܐ ܒܩܪܐ ܝܗܘܐ ܐܠܝܐ، ܟܣ ܩܕ ܐܬܐ ܢܒܝܐ ܠܡܠܟܐ ܐܝܙܒܠ ܘܩܛܠܬܐ. ܐܝܓܗ ܕܦܠܛ ܠܗ ܐܠܝܐ ܡܢ ܐܬܪܐ، ܛܠܒ ܠܗ ܡܢ ܐܠܗܐ، ܝܐ ܐܠܗܐ، ܡܟܠܝ ܠܗ ܡܛܪܐ ܬܠܬܐ ܝܘܡܢ̈ܐ، ܬܠܬܐ ܫܢ̈ܐ ܗܠ ܡܛܪܐ ܕܐܝܬ ܗܘܐ ܓܘ ܕܗܘ ܐܬܪܐ. ܡܝܬܐ ܝܗܘܐ ܚܠܢ̈ܐ، ܡܝܬܐ ܝܗܘܐ ܗܝܘܢ̈ܐ، ܙܘܥܝܬ̈ܐ ܠܝܬ ܗܘܐ، ܐܢܫ̈ܐ ܡܢ ܟܠ ܡܝܬܐ ܝܗܘܐ، ܗܠ ܐܠܗܐ ܦܠܛ ܠܗ ܩܡܘ ܫܩܠ ܚܕ ܐܠܝܐ ܐܙܠ ܗܘܐ ܩܕ ܡܝܬܐ ܗܘܐ ܡܛܪܐ، ܛܠܒ ܡܢ ܐܠܗܐ ܡܝܬܐ ܗܘܐ ܡܛܪܐ. ܩܐ ܒܘܬ ܕܐܗܐ ܡܘܝܬܐ ܠܗ ܩܐ ܡܘܫܐ ܡܢ ܓܘ ܡܝ̈ܬܐ، ܡܘܝܬܐ ܠܗ ܩܐ ܐܠܝܐ ܡܢ ܓܘ ܚܝ̈ܐ. ܐܢܝ ܬܪܘܝ ܢܒܝ̈ܐ ܥܒܝܪܐ ܝܢܐ ܗܡܙܘܡܐ ܡܢ ܡܪܢ، ܗܡܙܡܢ̈ܐ ܥܓܒܢ̈ܐ. ܡܘܕܝ ܝܢܐ ܡܪܢ؟ ܬܪܘܝ ܢܒܝ̈ܐ، ܐܡܪܐ ܡܫܝܚܐ، ܐܢ ܐܢܬ ܠܐ ܐܟܠܬ ܘܚܕ ܡܢ ܨܠܡܘܟ ܕܨܠܐ ܠܘܟ ܡܢ ܫܡܝܐ، ܠܒܫ ܩܘܪܒܢܫܘܬܢ، ܩܐ ܦܘܪܩܢܐ ܐܢܫܝܐ ܕܝܢ، ܒܘܬ ܚܘܒܘܟ ܥܓܒܢܐ ܟܣܠܢ، ܬܐ ܨܠܐ ܠܒܝܬܐ ܕܡܘܬܐ، ܨܠܐ ܠܩܒܪܐ ܝܐ ܡܫܝܚܐ. ܙܐ ܡܘܕܝ ܬܠܡܝ̈ܕܐ، ܢܒܝ̈ܐ، ܡܫܝܚܐ ܐܡܪܐ، ܬܐ ܨܠܐ ܠܒܝܬܐ ܕܡܘܬܐ. ܘܗܘ ܦܘܪܩܢܐ ܩܐ ܡܘܚܒ̈ܐ ܐܕܡ، ܘܕܠܐ ܐܙܕ ܡܢ ܪܘܚܐ ܕܡܘܬܐ ܕܚܛܝܬܐ. ܣܒܒ ܠܐ ܝܠܗ ܣܪܛܐ ܬܡܐ، ܐܠܐ ܬܠܬܐ ܐܠܗܐ ܒܦܠܛ ܠܗ. ܗܝܟ ܠܐ ܡܨܐ، ܗܝܟ ܐܢܫܐ ܠܐ ܡܨܐ ܗܘܐ ܬܡܐ ܘܦܠܛ ܩܐ ܡܘܚܒ̈ܐ ܐܕܡ. ܝܐ ܪܥܝܐ ܛܒܐ، ܬܐ ܨܠܝ، ܥܒܘܪ ܟܣܠܗ ܒܪ̈ܚܡܘܟ، ܪܒܐ ܝܠܗ ܨܥܪܘܟ، ܘܪܒܐ ܝܠܗ ܦܫܝܡܐ. ܬܡܐ ܝܢܐ ܟܠܝܐ ܟܠܗ ܡܚܒܢܘܟ. ܐܒܪܗܡ ܙܪܥܘܟ، ܐܝܣܚܩ ܙܘܕܘܠܘܟ، ܘܝܥܩܘܒ ܣܓܕܢܘܟ، ܝܘܣܦ ܡܟܝܟܐ، ܘܐܗܪܘܢ ܟܗܢܐ ܡܫܡܫܢܐ ܕܚܠܡܬܘܟ، ܫܡܘܐܝܠ ܢܒܝܐ، ܕܘܝܕ ܙܡܪܢܐ ܕܬܫܒܘܚܬܘܟ، ܘܐܫܥܝܐ ܢܒܝܐ ܢܒܝܢܐ ܕܥܕܬܘܟ، ܘܚܙܩܝܐܝܠ ܩܡ ܚܙܐ ܠܘܟ ܝܬܝܒܐ ܥܠ ܡܪܟܒܬܐ، ܐܪܡܝܐ ܢܒܝܐ، ܐܢܝ ܟܠܗ ܒܣܦܪܐ ܝܢܐ ܕܚܙܝ ܠܘܟ. ܐܝ ܥܕܢܐ ܕܝܗܘܐ ܐܢܝ ܬܠܡܝ̈ܕܐ ܗܡܙܘܡܐ ܡܪܢ، ܐܡܪܐ ܡܪܢ، ܓܘܠܐ ܝܗܘܐ ܡܢ ܪܘܚܐ ܙܘܙܐ ܡܢ ܪܫܐ ܫܡܫܐ. ܘܦܪܨܘܦܐ ܝܗܘܐ ܡܗܪܢܐ ܚܕ ܥܓܒܘܬܐ، ܠܐ ܝܗܘܐ ܡܨܝܐ ܠܬܠܡܝ̈ܕܐ ܫܟܝܪ ܡܪܢ. ܓܠܝܐ ܠܗ ܐܠܗܘܬܗ. ܒܣ ܐܝܓܗ ܓܠܝܐ ܠܗ ܐܠܗܘܬܗ ܩܐ ܬܠܡܝ̈ܕܐ، ܐܘܦ ܐܕܝܘܡ ܩܐ ܕܝܢ. ܐܢ ܐܝܬܠܢ ܗܝܡܢܘܬܐ، ܒܬ ܗܡܢܚ ܪܘܚܢܐܝܬ ܐܝܓܗ ܡܫܝܚܐ. ܐܝܓܗ ܐܠܗܘܬܗ ܒܚܙܝܐ ܝܘܚ ܒܝܗ. ܐܝܢܐ ܕܐܟܝ ܐܢܝ ܬܠܡܝ̈ܕܐ ܩܫܕܘܪܐ ܝܢܐ ܐܡܪܐ ܩܐ ܕܬܐ، ܐܝܓܗ ܚܙܝܘܢ ܐܠܝܐ ܐܡܪܐ ܒܗܕܟ. ܐܠܝܐ ܐܡܪܐ ܡܫܝܚܐ، ܡܘܫܐ ܐܡܪܐ. ܐܡܪܐ ܠܗ، ܐܢ ܐܢܬ ܠܐ ܐܣܩܬ ܥܠ ܓܒܘܠܬܐ، ܐܢ ܐܢܬ ܐܣܩܬ ܥܠ ܓܒܘܠܬܐ، ܘܐܢ ܐܢܬ ܠܐ ܡܘܡܬ ܠܐܕܡ ܘܝܪܝ ܒܕܡܘܟ ܩܕܝܫܐ، ܘܐܢ ܐܢܬ ܠܐ ܦܝܫܬ ܨܠܝܒܐ ܩܕ ܨܠܒܬ ܠܚܛܝܬܐ ܘܡܘܬܐ، ܘܐܢ ܐܢܬ ܠܐ ܡܝܬܬ، ܡܫܝܚܐ، ܐܢܬ ܠܐ ܡܝܬܬ، ܩܕ ܩܛܠܬ ܘܡܝܬܬ ܚܛܝܬܐ ܘܣܛܢܐ ܘܡܘܬܐ، ܕܐܟܝ ܒܬ ܦܪܩ ܐܕܡ، ܕܐܟܝ ܒܬ ܦܪܩܝ ܒܢܘܢ̈ܗ؟ ܒܣ ܕܐܟܝ ܙܩܝܦܐ ܒܚܙܝܐ ܝܠܗ ܐܠܗܘܬܗ، ܐܝܢܐ ܐܠܝܐ ܐܡܪܐ ܝܠܗ ܩܐ ܕܝܗ، ܩܐ ܕܐܝ ܐܢܫܐ ܐܡܪܐ ܐܢܬ ܬܣܘܩ ܥܠ ܟܣ ܙܩܝܦܐ. ܐܢܝ ܢܒܝ̈ܐ ܐܝܡܢ ܫܡܥܘܢ ܟܐܦܐ ܡܢ ܙܕܘܥܬܐ ܘܡܪܬܪܬܐ ܠܐ ܝܗܘܐ ܒܝܕܥܝܐ ܡܘ ܐܡܪ ܗܘܐ. ܐܡܝܪܗ ܡܫܝܚܐ ܡܪܝ، ܣܦܪ ܠܝ ܕܒܚܐ، ܘܕܘܬ ܚܕܐ ܩܘܪܒܢܐ، ܚܕ ܩܠܘܟ، ܚܕ ܩܠܘܫܐ، ܚܕ ܩܠܝܐ. ܣܒܒ ܠܐ ܝܗܘܐ ܒܝܕܥܝܐ ܡܘܕܝ ܐܡܪ ܗܘܐ ܡܢ ܙܕܘܥܬܐ. ܗܝ ܥܕܢܐ ܐܢܐ ܐܠܝܐ ܡܘܫܐ ܫܩܝܠܐ ܡܢܗ، ܫܩܝܠܐ ܡܢ ܡܘܫܐ. ܐܡܪܐ، ܩܠܐ ܐܬܐ ܠܗ ܡܢ ܥܝܒܐ، ܩܠܐ ܐܬܐ ܠܗ ܗܡܙܘܡܐ، ܐܗܐ ܝܠܗ ܒܪܘܢܝ ܣܘܓܘܠ، ܕܒܝܗ ܣܢܝܐ، ܒܝܗ ܫܡܥܘܢ. ܐܗܐ ܥܒܝܕܐ ܠܗ ܐܠܗܐ، ܩܕ ܝܕܥܝ ܗܘܐ ܩܕ ܐܠܗܐ، ܐܗܐ ܫܩܠ ܒܪܘܢܗ ܣܘܓܘܠ ܝܠܗ ܡܘܕܝ ܐܢܐ ܝܠܗ ܒܪܘܢܗ ܣܘܓܘܠ. ܩܕ ܝܕܥܝ ܗܘܐ ܐܚܢܢ، ܒܘܬ ܚܛܪ ܕܡܫܝܚܐ، ܐܝ ܐܕܡ ܡܬܩܪܒ ܚܛܪ ܕܝܗ، ܩܕ ܐܠܗܐ ܚܝ̈ܐ ܐܒܕܝܢܝ̈ܐ، ܗܠܐ ܐܚܢܢ ܚܝ̈ܐ ܐܒܕܝܢܝ̈ܐ. ܩܐ ܒܘܬ ܕܐܗܐ ܐܝܡܢ ܩܡ ܠܗ، ܐܝܡܢ ܒܝܠܗ ܨܠܝܒܐ ܡܢ ܛܘܪܐ، ܚܙܝܐ ܠܗ ܫܡܥܘܢ ܘܝܥܩܘܒ ܘܚܢܢܝܐ، ܒܪܬܪܬܐ ܘܙܕܘܥܬܐ، ܐܡܝܪܗ ܩܐ ܕܝܗ ܩܘܡܘܢ ܠܐ ܙܕܥܝܬܘܢ. ܩܘܡܘܢ ܠܐ ܙܕܥܝܬܘܢ. ܗܝ ܥܕܢܐ ܐܡܝܪܗ ܩܐ ܕܝܗ ܚܙܝܡܘܢ، ܠܐ ܐܡܪܝܬܘܢ ܐܗܐ ܚܙܘܐ ܩܐ ܐܢܫ̈ܐ. ܗܠ ܦܐܫ ܚܩܝܪܐ ܒܪܘܢܐ ܕܐܠܗܐ. ܩܐ ܒܘܬ ܕܐܗܐ ܐܕܝܘܡ ܟܡܐ ܡܪܐ ܕܛܘܒܐ ܝܘܚ ܐܚܢܢ ܐܕܝܘܡ، ܟܡܐ ܡܪܐ ܕܛܘܒܐ ܝܘܚ ܐܚܢܢ، ܟܡܐ ܛܘܒܐ ܝܘܚ ܐܕܝܘܡ، ܩܕ ܐܢܝ ܗܡܙܡܢ̈ܐ ܕܡܪܢ ܓܢܗ، ܕܝܢܐ ܗܡܙܡܢ̈ܐ ܕܐܠܗܐ، ܓܢܗ ܐܢܝ ܗܡܙܡܢ̈ܐ ܐܚܢܢ ܠܐ ܫܡܥܝܐ. ܘܓܢܗ ܐܗܐ ܡܕܒܪܢܘܬܐ ܘܝܥܩܘܒ، ܟܡܐ ܛܘܒܢܐ ܝܘܚ. ܣܒܒ ܝܘܚ ܒܢܘܢ̈ܐ ܕܐܠܗܐ. ܟܡܐ ܒܒܥܝܐ ܝܠܗ ܡܫܝܚܐ ܩܕ ܡܩܘܒܠܐ ܝܘܚ ܚܘܒܗ، ܘܝܘܚ ܩܡ ܡܫܟܚ ܠܢ ܕܐܢܬ ܒܕܐܗܐ ܝܘܡܐ ܩܕܝܫܐ ܕܝܠܕܝܗ، ܐܬܚ ܒܝܗ ܡܢܬܐ ܒܝܬܗ، ܘܫܩܠܚ ܗܝ ܒܘܪܟܬܐ ܕܝܗ، ܩܕ ܣܙܓܪܚ ܚܕ ܡܢ ܕܗܘ ܐܚܪܢܐ ܡܢ ܟܠܗ ܠܒܐ، ܡܢ ܟܠܗ ܓܢܢ. ܘܗܘܝܚ ܙܥܘܪܐ ܫܪܝܪܐ ܒܡܪܢ، ܙܥܘܪܐ ܚܕ ܡܢ ܕܗܘ ܐܚܪܢܐ، ܘܟܪܚ ܓܘ ܕܐܗܐ ܥܠܡܐ ܒܘܣܡܐ ܕܝܗ، ܫܩܠܚ ܙܩܝܦܐ ܘܩܕܪܐ، ܩܕ ܗܘܝ ܣܗܡܐ ܥܡܗ، ܘܫܩܠܚ ܗܝ ܒܘܪܟܬܐ ܩܕܝܫܬܐ ܓܘ ܚܝܢ، ܕܝܠܗ ܦܓܪܐ ܘܕܡܐ ܕܡܪܢ، ܩܕ ܕܐܟܝ ܐܘܦ ܐܢ ܕܟܐ ܕܚܛܝܬܐ ܕܝܠܗ ܒܝܗ ܓܘ ܦܓܪܐ ܕܝܢ، ܒܕܗܘ ܦܓܪܐ ܩܕܝܫܐ، ܦܓܪܐ ܕܡܪܢ، ܕܡܐ ܕܡܪܢ. ܐܝܕܐ ܕܡܪܢ ܒܪܝܟܐ ܟܠܘܟܘܢ ܣܘܓܘܠܝ، ܟܠܢ ܒܝܬܘܬܘܟܘܢ، ܚܙܡܢܘܟܘܢ، ܝܩܪܘܟܘܢ، ܒܪܘܟ ܕܐܢ ܥܠܝܐ ܩܫܝܫܘܬܐ ܡܪܝ ܓܝܘܪܓܝܣ، ܨܦܬܐ ܟܠ ܡܘܚܒܐ، ܒܪܘܟ ܐܚܘܢܘ̈ܬܝ ܐܠܢܝ ܟܠܗ، ܟܠܗ ܟܗܢ̈ܐ، ܒܪܘܟ ܟܠܗ ܐܢܫ̈ܐ ܕܝܢܐ ܒܚܝܐ، ܒܪܘܟ ܕܐܣܩܐ ܒܕܝܢܝܐ، ܐܠܗܐ ܒܪܟ ܠܘܟܘܢ ܚܝ̈ܐ ܕܟܠ ܐܠܗܢ ܛܒܐ ܡܠܝܐ ܪ̈ܚܡܐ، ܐܠܗܢ ܛܒܐ ܡܠܝܐ ܪ̈ܚܡܐ، ܥܠ ܟܠ ܫܩܠܬܐ ܫܩܠܬܐ ܒܪܚܡܢܘܬܐ، ܡܫܦܥ ܝܐ ܡܪܝ، ܟܢܘܣܐ ܣܡܘܩܬܐ ܕܐܢܝ ܪ̈ܓܫܬܐ ܕܡܝܬܘ، ܫܩܠ ܟܠ ܐܝܬܘܢ ܕܟܕܝܐܘܬܐ، ܚܕ ܒܓܪܘܬܐ ܩܕܝܫܐ، ܕܐܟܝ ܒܓܪܘܬܐ ܩܕܝܫܐ، ܡܩܘܝ ܗܝܡܢܘܬܐ ܩܕܝܫܬܐ، ܒܣܡ ܩܫܝܫ ܡܢܬܘܟ، ܡܡܠܠܬܐ ܕܡܬܝܬܐ ܒܢܝܐ، ܘܙܡܪ ܦܣܝܢ̈ܐ، ܘܕܘ ܚܝܪܬܐ ܕܪܚܡܘ، ܕܢܛܪ ܒܕܡܘ ܟܠ ܙܝܘ، ܡܘܬܘ ܙܪܡ ܓܘ ܚܕ ܡܕܚܘܠ، ܐܫܐ ܘܩܘܝܣ ܒܢ، ܥܠܡ ܥܠܡܝܢ.